ວາເລັນທາຍນີ້ຢາກບອກຫຍັງກັບຄົນໂສດ? ໃຜທີ່ຍັງໂສດໃນວັນວາເລັນທາຍນີ້ກະສູ້ໆເດີ້ ປີໜ້າຍັງມີ ປີໜ້າກໍໂສດຄືເກົ່າຫັ້ນແຫຼະ. ສູ້ເດີ້ ອ້າຍຂໍເປັນແຮງໃຈໃຫ້. ໂສດຕໍ່ໄປເດີ້ ເພາະວ່າມື້ອື່ນຄົນມີແຟນເຂົາເຈົ້າໄປເດດກັນ. ຢາກບອກວ່ານອນແຕ່ເວັນເນາະ ແລ້ວກະຖ້າເປັນໄປໄດ້ກະໄຫວ້ພະກ່ອນນອນ. ອະນັນຕະປັດຊະເຍ ອະປະຕິເທເທນະ ອະປັດຕິຍາ ອະປະຕິເທ. ຢາກຈະບອກວ່າທຳໃຈເດີ້ ເພາະວ່າຂ້ອຍກໍໂສດຄືກັນ. ຕ້ອງມີອະໄລຜິດພາດຕົງໄຫນ ໄມ່ເຂົ້າໃຈເລີຍສັກຄັ້ງ. ໂດຍ ຢາກເປັນກຳລັງໃຈໃຫ້ກັບຄົນໂສດໃນວັນວາເລັນທາຍເນາະ ແຕ່ເຮົາກໍບໍ່ເຂົ້າໃຈຄວາມຮູ້ສຶກດອກ ເພາະເຮົາບໍ່ໄດ້ໂສດຫັ້ນນະ ເຮົາບໍ່ໄດ້ໂສດດົນແລ້ວຫັ້ນນະ. ຂໍໂທດດ້ວຍຄັບ ຖ້າລະຫວານໄປ ສະແດງຄວາມຮັກໄປຕິດທີ່ກ້ອງໃຄ ກໍຄົນຮັກ ກໍຄົນຮັກ. ວາເລັນທາຍນີ້ໃຜທີ່ໂສດກໍສູ້ໆເດີ້ ໃຜທີ່ວ່າມີແຜນຊິເອົາລູກເອົາເຕົ້າກໍຮີບເອົາເດີ້ ຊິໄດ້ທັນກັນ.